ກໍຝາກໃຫ້ຄົນໄທທັງປະເທດເລີຍນະ ໄມ່ວ່າຈະສົມເດັດ ຫຼື ຜູ້ນຳ ຫຼື ຄົນໄທບາງກຸ່ມ ໃຫຍ່ມາຈາກໄຫນກໍແລ້ວແຕ່ ມຶງລວຍແຄ່ໄຫນ ລວຍມະຫາສານແຄ່ໄຫນກໍແລ້ວແຕ່ ກູຢາກບອກພວກມຶງວ່າ ປະເທດໄທ ຖ້າໄມ່ມີແຮງງານຕ່າງດ້າວ ປະເທດໄທເລະຈິງ ໂດຍທີ່ໄມ່ມີເຫດຜົນວ່າມາຈາກອະໄລ ທຳໄມເຈັງ ເພາະມາຈາກໄອ້ຜູ້ນຳໂງ່ໆ ທີ່ທຳໃຫ້ປະເທດລົ້ມລະລາຍ ທຳໃຫ້ສິນຄ້າຕ້ອງໄປໄຫນໄມ່ໄດ້. ກູໃຫ້ເວລາ 1 ປີໄປ ຖ້າສັກວັນໜຶ່ງໄມ່ມີແຮງງານຕ່າງດ້າວໄປທຳງານໃນປະເທດໄທ ເພາະຄົນໄທໄມ່ຢາກທຳງານໜັກໆ ໄດ້ຮຽນຮູ້ສູງໆ ນິດໆ ໜ້ອຍໆ ຢາກຢູ່ແຕ່ໃນແອຢ່າງດຽວ ງານຕາກແດດໄມ່ຢາກທຳກັນ. ພວກມຶງກໍຮູ້ກັນແລ້ວ ກູໄມ່ຕ້ອງອະທິບາຍໃຫ້ມຶງຟັງດອກ ພວກມຶງກໍຮູ້ວ່າຄົນໄທຂີ້ກຽດທຳງານແຄ່ໄຫນ. ໃຫ້ໄປຊ່ວຍທຳນາພໍ່ແມ່ນິດໜຶ່ງ ໂອ້ຍ ຮ້ອນ ທຳໄມ່ໄດ້ ໂດນຕາກແດດ ທຳໄມ່ໄດ້ແມ່ ພໍ່. ຂະໜາດທຳກິນເອງນະ ໄມ່ຢາກຈະທຳເລີຍ ເຈົ້າອະໄລຈະໄປທຳງານຮັບຈ້າງເຂົາ. ມຶງເຊື່ອຄຳພູດກູໂລດ ກູໃຫ້ໄລຍະ 1 ປີ ປະເທດໄທເຈັງເລະນະ. ກູຝາກໃຫ້ມຶງຄິດດ້ວຍ ກ່ອນມຶງຈະລົງທຳອະໄລ ພູດຄິດເຖິງທຸລະກິດໃນປະເທດບ້າງ ປະຊາຊົນໂວຍວາຍກັນເພາະອະໄລ? ທຸລະກິດຂາຍໄມ່ອອກ ສິນຄ້າໄປໄຫນໄມ່ໄດ້ນະ ໃຫ້ຜູ້ນຳບາງກຸ່ມໂງ່ໆ. ໂອ້ໂຫ ພີ່ນ້ອງ ໜຸ່ມຂະເໝນເດືອດເນາະ ໝົດສະພາບທຸກຄົນ ຫຼັງໄທສົ່ງຕົວກັບປະເທດໄປເນາະພີ່ນ້ອງ ຫວັງຢາກໃຫ້ໄທນີ້ງໍເນາະທຸກຄົນ ພູດຕ່າງໆນານາເນາະ ຖ້າໄມ່ມີຄົນບ້ານເຂົາທຸກຄົນ ປະເທດໄທໄມ່ມາເຖິງປັດຈຸບັນນີ້ທຸກຄົນ ໄມ່ລວຍເໝືອນປັດຈຸບັນນີ້ເນາະພີ່ນ້ອງ ເພາະອະໄລ? ເພາະວ່າເນາະ ແຮງງານຂະເໝນທຳໃຫ້ປະເທດໄທນີ້ຈະເລີນທຸກຄົນ ໜຸ່ມຂະເໝນທ່ານນີ້ບອກໄວ້ວ່າເນາະ ທາງປະເທດໄທຄິດເຫັນຍັງໄງເນາະພີ່ນ້ອງ ຈາກຄຳພູດຂອງໜຸ່ມຂະເໝນທ່ານນີ້ເນາະພີ່ນ້ອງ ຫວັງຢາກໃຫ້ໄທນີ້ງໍທຸກຄົນ ແຕ່ສຸດທ້າຍໄທໄມ່ງໍ ກໍມາໂວຍວາຍເນາະ ວ່າຄົນໄທນີ້ທຸກຄົນ ບາງຄົນກໍບອກວ່າເນາະ ຄົນໄທນີ້ຂີ້ກຽດທຸກຄົນ ໄມ່ເໝືອນຄົນປະເທດເຂົາເນາະ ຂະຫຍັນທຳງານທຸກຄົນ ທຳໃຫ້ປະເທດໄທນີ້ລວຍເຖິງປັດຈຸບັນນີ້ເນາະພີ່ນ້ອງ. ກ່ອນອື່ນໝົດ ນ້ອງລັດກາບສະບາຍດີພີ່ໆ FC ທາງຝັ່ງໄທ ແລ້ວກະຝັ່ງລາວນຳເດີຈ້າພີ່ນ້ອງ ມາພົບມາພໍ້ກັນອີກແລ້ວເນາະ. ເຊິ່ງເລື່ອງລາວມື້ນີ້ເນາະ ນ້ອງລັດໄປເຫັນຄລິບຂອງໜຸ່ມຂະເໝນທ່ານໜຶ່ງເນາະທຸກຄົນ ທີ່ເດືອດເນາະ ອອກມາວິພາກວິຈານເນາະວ່າປະເທດໄທນີ້ ຖ້າບໍ່ມີແຮງງານຂະເໝນ ບອກໄດ້ເລີຍວ່າບໍ່ມາຮອດເຖິງປັດຈຸບັນນີ້ທຸກຄົນ. ເພາະວ່າຫຍັງ? ເພາະວ່າເນາະ ຄົນໄທຂີ້ກຽດທຸກຄົນ ໜຸ່ມຂະເໝນພູດມາໄດ້ໄງເນາະ. ຖ້າຄົນໄທເຂົາຂີ້ກຽດນະ ຖ້າເວົ້າໃນມຸມມອງນ້ອງລັດນະ ຄືບອກໄດ້ເລີຍວ່າມັນບໍ່ແມ່ນມູນຄວາມຈິງເນາະພີ່ນ້ອງ. ຖ້າຫາກວ່າເນາະ ຄົນໄທເຂົາຂີ້ກຽດເນາະ ແລ້ວເຂົາຊິເອົາເງິນມາແຕ່ໃສມາຈ້າງເຈົ້າເນາະ? ເພາະວ່າຫຍັງ? ເພາະວ່າເມື່ອກ່ອນ ກວ່າທີ່ເຂົາຊິສະບາຍໄດ້ ເຂົາກໍຜ່ານທຸກ ຜ່ານຄວາມລຳບາກມາຫຼາຍເນາະພີ່ນ້ອງ. ພໍເຖິງຈຸດທີ່ເຂົາສະບາຍເນາະ ເພາະເຂົາມີເງິນຈ້າງເນາະພີ່ນ້ອງ ເຂົາກໍຈ້າງເພື່ອຫຍັງ? ເພື່ອຢາກມີຊີວິດທີ່ດີ ຢາກມີຄວາມສະດວກສະບາຍເນາະພີ່ນ້ອງ. ແລະສິ່ງທີ່ໜຸ່ມຂະເໝນທ່ານນີ້ອອກມາເວົ້າເນາະ ບອກໄດ້ເລີຍວ່າ ມັນແບບຍ້ອນແຍ້ງຈາກຄວາມເປັນຈິງເນາະ ກໍຄືເຮົາເຫັນເນາະ ຄືຄົນໄທນະ ນາຍຈ້າງຄົນໄທນີ້ບອກໄດ້ເລີຍວ່າເຂົາຂະຫຍັນນະ ກວ່າເຂົາຊິມາຈຸດໆນີ້ ຈຸດທີ່ເຂົາມີເງິນຈ້າງເນາະ ແຮງງານມາເຮັດງານໃນຝັ່ງໄທເນາະ ກໍຄືເຂົາຜ່ານທຸກຜ່ານສຸກມາຫຼາຍ ຕ້ອງຜ່ານຄວາມຂະຫຍັນ ຕ້ອງຜ່ານການຕື່ນເຊົ້າເພື່ອມາເນາະ ກຽມຂອງ ກະກຽມທຸກຢ່າງເນາະ. ອັນນີ້ໃນມຸມມອງນ້ອງລັດນະ ກໍຄືຍ້ອນແຍ້ງເລີຍກັບສິ່ງທີ່ໜຸ່ມຂະເໝນທ່ານນີ້ເວົ້າວ່າ ນາຍຈ້າງຄົນໄທນີ້ເປັນຄົນຂີ້ກຽດເນາະ ທຳອະໄລໄມ່ເປັນ. ອັນນີ້ຄືມັນຈະແຕກຕ່າງກັບຄຳເວົ້າຂອງໜຸ່ມຂະເໝນທ່ານນີ້ເລີຍເນາະພີ່ນ້ອງ. ກໍຄືຫຼັກໆເລີຍເນາະ ນ້ອງລັດສັງເກດເຫັນນະ ຄົນໄທນີ້ບາງຄົນກະຂະຫຍັນແຮງເລີຍນະພີ່ນ້ອງ ເຮັດເອງເບິດທຸກຢ່າງເນາະ ນັບຕັ້ງແຕ່ກຽມຂອງ ແພັກຂອງ ນູ້ນນີ້ນັ້ນ ເຮັດເອງເບິດສູ່ຢ່າງພີ່ນ້ອງ. ແລະ ຮອດຈຸດໜຶ່ງເນາະ ຈຸດທີ່ເຂົາມີເງິນເນາະພີ່ນ້ອງ ເຂົາກໍຢາກແບບວ່າຈ້າງຄົນມາເຮັດແທນເນາະພີ່ນ້ອງ. ເພາະຫຍັງ? ເພາະວ່າທຸກຄົນລ້ວນແຕ່ຢາກສະບາຍເນາະ ກວ່າທີ່ຈະຜ່ານຈຸດໆນັ້ນກໍຕ້ອງລຳບາກມາກ່ອນເນາະພີ່ນ້ອງ. ອັນນີ້ຄືເລື່ອງຈິງເນາະ ກໍຄືຍ້ອນແຍ້ງກັບສິ່ງທີ່ໜຸ່ມຂະເໝນເວົ້າເລີຍເນາະ. ສິ່ງທີ່ໜຸ່ມຂະເໝນນີ້ເວົ້າເນາະທຸກຄົນ ເວົ້າເພື່ອຢາກເອົາຊະນະຄົນໄທ ເວົ້າເພື່ອຢາກໃຫ້ຄົນໄທນີ້ງໍ້. ບອກໄດ້ເລີຍວ່າ ຄົນໄທເຂົາບໍ່ງໍ້ແນ່ນອນ ເພາະວ່າແຮງງານທີ່ຈະມາທົດແທນເນາະ ປະເທດເຈົ້າກໍມີຫຼວງຫຼາຍເນາະ ຢ່າງເຊັ່ນ ສີລັງກາເນາະ ແລ້ວກໍປະເທດລາວ, ພະມ້າ ແລ້ວກໍຫວຽດນາມພີ່ນ້ອງ ລວມໄປເຖິງຄົນລີ້ໄພເນາະພີ່ນ້ອງ ທີ່ຢາກເຂົ້າມາເຮັດງານໃນປະເທດໄທນີ້ ແບບບອກໄດ້ເລີຍວ່າ ພ້ອມທີ່ຈະມາເນາະ ພ້ອມທີ່ຈະມາທົດແທນຄົນບ້ານເຈົ້າເນາະ. ຖ້າຄິດວ່າຄົນໄທເຂົາຊິງໍ້ ບອກໄດ້ເລີຍວ່າເຂົາບໍ່ງໍ້ເນາະ ແລະ ຍັງມາເວົ້າເນາະວ່າຄົນໄທນີ້ເຂົາຂີ້ກຽດ. ບອກໄດ້ເລີຍວ່າມັນບໍ່ແມ່ນຄວາມຈິງເນາະພີ່ນ້ອງ. ຄົນໄທນີ້ຄືແບບຂະຫຍັນແຮງເນາະ ບາງຄົນນີ້ເຮັດເອງເບິດສູ່ຢ່າງເນາະພີ່ນ້ອງ ກວ່າເຂົາຈະມີ ກວ່າເຂົາຈະໄດ້ເຖິງປັດຈຸບັນນີ້ ມັນບໍ່ແມ່ນງ່າຍໆເນາະ. ແລະ ເລື່ອງແຮງງານກໍອີກເລື່ອງໜຶ່ງເນາະພີ່ນ້ອງ ເພາະວ່າເຂົາມີກຳລັງໃນການຈ້າງ. ອັນນີ້ຄືໃນມຸມມອງນ້ອງລັດນະ ເຂົາມີກຳລັງໃນການຈ້າງເນາະ ເພື່ອຢາກຜ່ອນການທຳງານຂອງເຂົາ. ເພາະວ່າຫຍັງ? ເພາະວ່າໃນດ້ານການຄວາມຮູ້ ໃນດ້ານການສຶກສາຂອງເຂົາກໍມີຫຼາຍຢູ່ແລ້ວເນາະພີ່ນ້ອງ. ກໍຄືໜຸ່ມຂະເໝນທ່ານນີ້ເນາະວ່າ ຄົນໄທເຂົາເຈົ້າຮຽນສູງໆ ກໍແມ່ນ ຄົນໄທເຂົາຮຽນສູງເພື່ອມີຄວາມຮູ້ໃນການທຳງານເນາະ ມີວຸດໃນການທຳງານເນາະ ໃນດ້ານການສຶກສາ. ຄືເຮົາເຫັນເລີຍວ່າຄົນໄທນີ້ເຂົາເຈົ້າເກັ່ງເນາະ ໃນດ້ານການສຶກສາຕ່າງໆ ໃນດ້ານຄວາມຮູ້ເນາະພີ່ນ້ອງ ສື່ສານກັບຕ່າງປະເທດໄດ້ແບບສະດວກສະບາຍ ແລະ ທີ່ສຳຄັນຄົນໄທເຂົາສາມາດເລືອກງານໄດ້ເນາະ. ອັນນີ້ຄືຫຼັກໆເລີຍ ໃນດ້ານການສຶກສາກໍສຳຄັນເນາະ ອັນດັບຕົ້ນໆຂອງປະເທດເພິ່ນກໍວ່າໄດ້ເນາະ. ເພາະວ່າຫຍັງ? ເພາະວ່າມັນຈະເປັນສິ່ງຊຸກຍູ້ໃຫ້ກັບຄົນໃນປະເທດເພິ່ນມີການສຶກສາ ມີລະດັບການທຳງານເນາະພີ່ນ້ອງ. ຄືປະເທດໄທເຂົາມີແບບວຽກທີ່ຫາແບບສະບາຍເນາະທຸກຄົນ ແລະ ມັນເຮັດໃຫ້ເນາະ ເຮົາເຫັນເລີຍວ່າສັກກະຍະພາບໃນປະເທດໄທມີໃນດ້ານການສຶກສາມັນແຕກຕ່າງເນາະ. ອັນນີ້ແຫຼະທຸກຄົນ ມັນເຮັດໃຫ້ເຮົາເຫັນເລີຍວ່າປະເທດໄທນີ້ເປັນປະເທດທີ່ເປັນແບບຢ່າງໃຫ້ກັບຫຼາຍໆປະເທດເນາະພີ່ນ້ອງ. ຢ່າງເຊັ່ນເສດຖະກິດນີ້ເນາະ ປະເທດໄທເພິ່ນກໍມີເສດຖະກິດທີ່ດີຢູ່ແລ້ວເນາະ. ຂະໜາດຜັກເນາະ ຜັກ 1 ກຳນີ້ກໍສາມາດເປັນສິນຄ້າໄດ້ແລ້ວເນາະພີ່ນ້ອງ. ກໍຄືນີ້ແຫຼະທຸກຄົນ ເປັນການເນາະກະຕຸ້ນເສດຖະກິດໃຫ້ມີເສດຖະກິດທີ່ໝັ້ນຄົງ ແລ້ວກະແມ່ຄ້າຊາວຂາຍຈະໄດ້ສ້າງລາຍໄດ້ຈາກຈຸດນີ້ເນາະພີ່ນ້ອງ. ນີ້ແຫຼະສິ່ງທີ່ຄົນໄທມີເນາະ ແລະ ທີ່ສຳຄັນລັດຖະບານໄທມີການຊຸກຍູ້ເນາະ ຫຼາຍໆຢ່າງເນາະພີ່ນ້ອງ. ກໍຄືຄົນຂະເໝນທ່ານນີ້ແຫຼະທຸກຄົນທີ່ອອກມາເວົ້າເນາະ ວິພາກວິຈານໃຫ້ກັບປະເທດໄທວ່າຄົນໄທນີ້ຂີ້ກຽດ ລວມໄປເຖິງຕ່າງໆນານາແຫຼະພີ່ນ້ອງ. ນີ້ແຫຼະທຸກຄົນ ເວນກຳເນາະ ພໍປະເທດໄທເຂົາບໍ່ເອົາ ແລ້ວກໍອອກມາວິພາກວິຈານ ອອກມາໃສ່ຮ້າຍເຂົາເນາະພີ່ນ້ອງ. ສຸດທ້າຍກໍໝົດສະພາບທຸກຄົນ ກັບໄປປະເທດກະບໍ່ຮູ້ວ່າຊິມີວຽກເຮັດງານທຳບໍ່ເນາະພີ່ນ້ອງ ໄດ້ແຕ່ເວົ້າເຫົ່າໄປວັນໆພີ່ນ້ອງ. ເອົາລະທຸກຄົນ ສຳລັບຄລິບນີ້ນ້ອງລັດກໍພາພີ່ໆ FC ມາເບິ່ງມາຊົມທຸກຄົນ ຄລິບວິດີໂອຂອງໜຸ່ມຂະເໝນທີ່ອອກມາວິພາກວິຈານທຸກຄົນ ຕໍ່ວ່າຄົນໄທເນາະວ່າເປັນຄົນຂີ້ກຽດແດ່ເນາະພີ່ນ້ອງ ແລ້ວກະເວົ້າວ່າຄົນໄທນີ້ໄມ່ຊອບທຳງານເນາະພີ່ນ້ອງ ແລະ ຊອບຮຽນ ຫຼືວ່າການສຶກສາເນາະ ເຮັດກິນກໍຍັງບໍ່ເປັນເນາະ. ອັນນີ້ຄືຈາກປາກຂອງໜຸ່ມຂະເໝນທ່ານນີ້ເນາະພີ່ນ້ອງ. ຄິດເຫັນຈັ່ງໃດກໍຄອມເມັນມາໄດ້ເດີຈ້າ. ສຳລັບຄລິບນີ້ນ້ອງລັດຂອບຄຸນຂອບໃຈພີ່ນ້ອງເດີຈ້າ ທີ່ເຂົ້າມາຮັບຊົມຄລິບນ້ອງລັດເນາະ. ຝາກພີ່ໆ FC ກົດຕິດຕາມ ກົດໄລ ເພື່ອເປັນກຳລັງໃຈໃນການທຳຄລິບຕໍ່ໆໄປເດີຈ້າ. ສຳລັບຄລິບນີ້ຂໍຕົວລາ.